ଆରେ ଧନ ମାଲିକ ଆମର ଦେଖଲା ବେଲୁ, ଆରେ ସପୁର ମୁହିଁ କେମର ଦେଖଲା ବେଲୁ, ହେ ମୋର ରାଧା ମାଇ କେରେ ଦେଖଲା ବେଲୁ, ଇ ମୋର ମନ ଶୀତଲା ବନାରେ ସୁନା, ମୋର ଧନ, ମୋର ରାନୀ, ମୋର ଗେହ୍ଲେଇ, ଆସ ମୋର ନବ ନବୀନା। ଆରେ ଧନ ମାଲିକ ମୋର ଦେଖଲା ବେଲୁ। ସପୁର ମୁହିଁ କେମର ଦେଖଲା ବେଲୁ। ଏ ମୋର ରାଧା ମାଇ କେରେ ଦେଖଲା ବେଲୁ। ଇ ମୋର ମନ ଶୀତଲା ବନା ଗୋ ସୁନା। ମୋର ଧନ, ଆସ ଗୋ ମୋର ନବ ନବୀନା। ଆସ ଗୋ ମୋର ଦୁତି ନବୀନା। ଆସ ଗୋ ମୋର ନବ ନବୀନା। ଆସ ରେ ମୋ ଦୁତି ନବୀନା। ଯା ବିବି ନାଇଁ କରିକି। କାଁ ବୋଲିଛନ୍? କାଁ ବୋଲିଛନ୍ ପିଲା? ଏ ମୋର ନଥ ପିନ୍ଧି କେବଳ ଦେଖଲା ଦିନୁ ରେ। ଏ ମୋର ଟିକଲି ମାଖି କେବଳ ଦେଖଲା ଦିନୁ। ଇ ମୋର ମନ ଶୀତଲା ବନା ରେ ସୁନା। ମୋର ରାନୀ, ମୋର ଧନ, ଆସ ରେ ମୋର ଦୁତି ନବୀନା। ନଥ ପିନ୍ଧି କେମା ଦେଖଲା ଦିନୁ। ଟିକଲି ମାଖି କେ ଦେଖଲା ଦିନୁ। ଏ ମୋର ମନ ଶୀତଲା ବନା ରେ ସୁନା। ଏ ମୋର ମନ ଶୀତଲା ବନା ରେ ସୁନା। ମୋର ରାନୀ, ଆସ ରେ ମୋର ଦୁତି ନବୀନା। ଆସ ରେ ମୋର, ଆସ ରେ ମୋର, ଆସ ରେ ମୋର ଦୁତି ନବୀନା। ବାବରେ, ଆରେ ମତେ ଦେଖି କରି ହସି ଦେଲା ବେଲୁ, ନାଇଁ ପାରୁଛେଁ ମୁଇଁ ଡାକି, ମହାରାନୀ, ନାଇଁ ପାରୁଛେଁ ମୁଇଁ ଡାକି। ଦେବରୀ ନା କେଦର ଗୁନା ଟେପି ଦିତା, ତାର ମୁହଁ କେ ନଉଥା ବେଟି ଗୋ ରାନୀ, ମୁହଁ କେ ନଉଥା ବେଟି। ମତେ ଦେଖି କରି ହସି ଦେଲା ବେଲୁ, ନାଇଁ ପାରୁଛେଁ ମୁଇଁ ଡାକି ମୋର ସୁନା, ନାଇଁ ପାରୁଛେଁ ମୁଇଁ ଡାକି। ସୁନା କି ରୂପା ତୋର ଦେହେ ଗଢ଼ା ଯାଏ, ସୁନା କି ରୂପା ତୋର ଦେହେ ଗଢ଼ା ଯାଏ, ମୋର ମନ ଶୀତଲା ବନା ଗୋ ସୁନା, ମୋର ଧନ, ମୋର ରାନୀ, ଆସ ଗୋ ମୋର ନବ ନବୀନା। ଆସ ଗୋ ମୋର ଦୁତି ନବୀନା, ଆସ ଗୋ ମୋର ମଲି ଦହନା। ବାବରେ। ଯେ ନଥ ନାଇଁ ପିନ୍ଧିଥିଲା କାଁ? ନଥ ବି ସାଜି ଯାଉଥାଏ। ଗୋଲଟା କି ସେ ଛୋଟଟା ପିନ୍ଧିଥିଲା? ଗୋଲଟା ଗୁଟେ। ଓହୋ। କାଣା କରିଛେ ଦେ? ଆରେ ପିନ୍ଧିଥିଲା ନାକରେ କୁନା ରେ, ଦିଶୁଥିଲା ସେ ତ ସୁନା ଗା, ଦିଶୁଥିଲା ସୁନକୁ ସୁନା। ନଥ ତ ପିନ୍ଧଲା ପିନ୍ଧଲା, ଟିକଲିଟେ ମାଖିଥିଲା। ବାବୁରେ, ସେଥିଲାଗି ମାଖିଥିଲା ଭେଲୁଆ ଟିକା ରେ, ଦିଶୁଥିଲା ସୁନକୁ ସୁନା ଗା, ଦିଶୁଥିଲା ସୁନକୁ ସୁନା। ହେଲେ ମୁଇଁ ତଦନ୍ତ କଲି, ବୁଆ ହେଟା କାହାର ଘରର ବୁଆ ସେନ ରେ? ବୁଆ ହେଟା କାହାର ଘରର ବୁଆ ସେନ ଗା? ହେଲେ ଓକେ ମିଡ଼ିଆ ବହୁତ ରସିଆ ରେ। ମୋର୍ ମାଉସୀକେ ବି ନାଇଁ ଛାଡ଼ବା। ଏ ତୋର ନଥ ପିନ୍ଧି କେତେ ଦେଖଲା ତିଜୁ। ଏ ମୋର୍ ମନ ଚିତନା ବନା ରେ ସୁନା। ମଦନୀ। ଆସରେ ମୋ ଦୁତି ନବୀନା। ସଖା, କାଣା ହେଇଛେ ଜାନୁଛ ଆର୍ ଗୁଟେ କଥା? ଆରେ କାଣା ମାଖିତା ଯଦି ଗୁଟେ ତାର ବାସନା ଯାଏ ଚହଟି ଗୋ ରାନୀ, ବାସନା ଯାଏ ଚହଟି। ନାଇଁ ସୁରପାଲ। ଯେତେବେଲେ ଯମୁନା କୂଳରୁ ଗାଧେଇକିରି ଆସିଲା ବେଲକେ ମନା ଘୋଇ ଯେତେବେଲେ ଚାଲିଗଲେ, ମଗ ମଗେଇ ଯାଉଥନ୍ ସଖା। ମଗ ମଗେଇ ଯାଉଥା। ମଗ ମଗେଇ ଯାଉଥନ୍। ହଁ। ହେଲେ ଯେନ୍ତା ଏନ୍ତା କହରା କହରୁଥନ୍ ଯେ ମାଛି ଏକା ହୁଦେ ଖେଦି ନେଇ ଯାଉଥନ୍। ମାଛି ବି ଖେଦି ନଉଥିଲେ। ହଁ ସଖା। ବାଃ। ହେନ୍ତା ହେଲେ ଝାଡ଼ା ଝୁଡ଼ି ହଗି ହୁଗା ପକାଇ। ବାବୁରେ, ଆରେ କାଣା ମାଖିତା ଯଦି ଗୁଟେ ତାର ବାସନା ଯାଏ ଚହଟି ଗୋ ରାନୀ, ବାସନା ଯାଏ ଚହଟି। ଛମ ଛମ ବଜେ ତାର କୁଡ଼ର ପାୟଲ, ମାତା ଧକ୍ ଧକ୍ କରୁତା ଛାତି ମୋର୍ ସୁନା, ଧକ୍ ଧକ୍ କରୁତା ଛାତି। ତାକେ ନି ପାଇଲେ ମହରା ଖାଇମି, ମହରା ଖାଇମି ଗୋ, ମହରା ଖାଇମି। ଆରେ ତାକେ ନି ପାଇଲେ ମହରା ଖାଇମି, ମହରା ଖାଇମି ରେ ବିଷଲେ ଖାଇମି। ନାଇଁ ପିଲା, ହେନ୍ତାଟା ନି ଖାଇବୁ। ସଖା, ମାଝି ଲାଗି ଜୀବନ ଯାସି କି ଜମିର ଲାଗି ଜୀବନ ଯାସି ବୋଲି ଲୋକ କହେସନ୍। ମାଝି ଲାଗି ବି ଯାସି ଆର୍ ଜମିନ ଲାଗି ବି ଯାସି ଯେ। ହଁ। ମହରା କି ବିଷ ନି ଖାଇବୁ, ହେତ୍କି ଲେଖାନ୍ ଫେପଲ ଗୁଲାସନ୍। ତୁଇ କିଛି ନାଇଁ। ହଁ, ହଁ। ବଦଲ 2-3 ଦର୍ଜନ ଘିନି ନେବୁ ଆର୍ ଖାଇଦେବୁ ଆର୍ ଆ କରି। ନା ରେ ପୁଇ, ଘଟିକିରି କିଏ ମରସି? ହଁ, ହେନ୍ତା କରି ମରବୁ। ହେଁ? ହଁ। ବୋଲେ କଦଳୀ ଖାଇ କରି ଜାମ ହେଇକିରି ମରିଯିବ। ହଁ, ନାଇଁ କହ ତ, ଟୁଣ ଆ ହେଇକି ଥିବା। ବାବୁ, ହେନ୍ତା କରି ଯେ ଲୋକ ମରତେ ବୋଲେ, ଏ 505 ଖାଇକରି, ମୂଷା ମରା ଖାଇକି ଲୋକ ନି ମରତେ। ନାଇଁ, ମୁଇଁ ତ କଦଳ ଖାଇକରି ମରୁଥିନି ବୁଆ, ହେନ୍ତା ହେଇକରି। ଫେନ୍ କେନ୍ତା ବଚଲୁ ସେ? ଏ ଆମର ହରି ଫେର୍ ଉଠାଲା କେନ୍ତା ପାନ୍ ପୁନା ଦେଇକରି। ହେଇଥିବା। ହଁ। ହରି ଫେର୍ କଦଳୀ ଖୁଆଇ ଦେଇଥିବା ବୋଲେ ଫେର୍ ବଚିଥିବୁ। ନାଇଁ, ଫେର୍ ହରି ଫେର୍ କଦଳୀ ଦର୍ଜନଟେ ଆନଲା କିନି ଦେଲା ଖୁଆଇ ଯେନ୍ତା ଫେର୍। ବାବୁରେ, ତାକେ ନି ପାଇଲେ ମହରା ଖାଇମି, ମହରା ଖାଇମି ଗୋ, ମହରା ଖାଇମି। ଆର୍ ବିପିନ ରହି ଭାବନାରେ ସୁନା, ମୋର୍ ଧନ, ମୋର୍ ରାନୀ, ଆସ ଗୋ ମୋର୍ ନବା ନବୀନା, ଆସ ଗୋ ମୋର୍ ନବା ନବୀନା, ଆସ ଗୋ ମୋର୍ ଦୁତି ନବୀନା।